እሩ መረ ለመረት ተ እግለ ንትዘከር ሐቆ ሰኣል ሀላ ለመረት ንድኩራም ህሌነ ዮም። እለ ለሓለፍናሁ ዲብ መራር ዮም ሚ አምጠነ። ዮም ሕርየት ወእስትቅላል አሻመጠ ወሰኩበት ወቃሱነት ለገይሰ ሀምም ናይ ሀለ ወለነደ ሀምም ናይ ሀለ። እግልሚ አሻን ሰኩበት ናቀ። ላኪን ለመረት እበ ማጠት ትርበና ኤርትርየ። እለ ተበት ትሪአ ሌከ፣ እለ ግላኒ ልቡለ እለ። እለ ትሪአ ሌከ፣ እለ ግላኒ ልቡለ። ለደፋዕ ዲብ እለ ዐለ። ወለ ዐዳይሎ ልቡለ ለይ፣ እሊ ቃርዕ ቡድ ልቡል፣ እሊ ወደግ ቃርዕ ቡድ ልቡል። እሊ ለጅኑድ ዲቡ ቱ ለደፋዕ ለለአብጠል ለዐለ ላሊ ወአምዕል። አዜ እትሊ ወቅት እሊ ለሓለፈዋ መራር ሰፍራ፣ ወእሳት፣ ኩለ መራር፣ ኩሉ መራረት ለሑሉፋ ሞት። ለሞተ ምነ እትሊ ደፍዓት ቀቡር ሀለ። ምን ጥያረት ለህርብ ዐለ አለቡ። ምን እሳት ለህርብ ዐለ አለቡ። እሊ ድፋዕ ዲብ ጣበት እንቱ ጣይረት መጥል ለክፉ። ምኑመ ልትሰከ ዐለ አለቡ በታተን እትለ አካን እላ እንደ ገበው እግለ ድፍዖም እግል ልጣልቀ እንደ ቤለው እተ ድፍዕ ሞት እንደ ሐመደው እታት ለማይታ። እተ ሰዋትር ናዮም ለሞተ እብ ጣይረት። ትረለቀ እትለ አማክን እሊ ለዐለው እቱ ለሞተ ዲቡ ማይ። ሸዐብ ኤርትርያ ክመ ለእት መደት ንዳል ኩሉ ዐውል ሕርየት እንደ ደፍዐ እስትቅላሉ ኖሱ ለአከደ፣ አዜማ ተሐድያቱ እት ልክህል ወእት ርሑ እንደ ለአተንክብ ከድም ልትረከብ። ዎሮት ዲብ ርሑ እንደ አዕተመዳ ወዲብ ሸዕቡ እንደ አዕተመዳ፣ ምን ብዕድ እንደ ኢልትጸበር ሸቀ ምን ገብእ፣ እንቀድር እግል ነዋጅሁ ተሐዲ አክበር፣ اللي هو التنمية، برنامج التنمية ده ومشروع الإعمار اللي ቱ ለሀለ ግና፣ والمشروع الثاني هو اللي ተጻብኦታት እሊ ዓዲ ቱ፣ እሊ ባህርያዊ ቱ፣ ለአኑ እንተ መዳም ብዐመል ሲያሲ ሀሌከ፣ ተክተልፍ ተተፍቅ፣ ምሽክለት ኢኮን እሊ፣ ላኪን ሕነ ቀድ እንዲ ለዋጀሀና በስ፣ ተሐዲ ናይ ተንምየት ቱ፣ ወእንሻአላህ ዲብ መርሐለት ሰኔት እግል ንብጻሕ፣ ወእሊ ሸዐብ ኤረትርያ እግል ነካፍኡ ክፉኣሙ ይሀሌናኒ። አነ ሸዐብ ኤረትርያ ሐቆ ሀብክዎ ወካፍአክዎ ለልብል ሐሳብ ይብሉ አነ። አነ ናደልኮ ከም 20 ወለ ከም 30 ሰነ፣ ላኪን እግል ሸዐብ ኤረትርያ ዶሩ ወይ ሀብክዎ ዶሩ እግል ኢበል ኢቀድርኒ። አስክ አዜ እግል እዳም እግል ሊዴ እግሉ፣ እግል ለስተሽህድ እግሉ፣ እግል ልብኔ እግሉ፣ እግል ለዐምር እግሉ፣ ያኒ እሊ ናትና ረቅበት ወናትና ድሌት ቱ እሊ። ለበርናምጅ እሊ ጻብጣም ህሌን ወለ ሰላም ወለ እስትቅራር ለሀለ እግል ለአስተምር። ሕነ ብልመናሰበ ነፍተክር እበ እስትቅራር ለዲበ ህሌነ ወእበ አማን። ለሸዐብ ለኤረትርየ ነሲጅ ዎሮት ቱ፣ ምስል ለዐይሽ። ቀቢለት አለቡ፣ ዲን አለቡ፣ እለ ዲን ፍላን ተ፣ እለ ዲን ፍላን አለቡ፣ ሐው ቶም። ወእለ መሰለት እለ ሕነ እግል ተአስተምር ነሐዜ ህሌነ። እለ መሰለት ለዲበ ህሌነ አዜ እስትምራርየተ እግል ትንሰእ፣ ጣብዕ ጀዲድ እቡ እግል ኢቲጊስ፣ ጠዋሊ ለበርናምጅ ልቡ እንገይስ ህሌነ፣ እቡ እግል ኒጊስ። አዜመ ምን ገብእ ለሹሀዳእ ኤረትርያ ቀንጸው እግለ ሀደፍ ምን ልቡ ሰበት ኢበዴ፣ ፊና ሹሀዳእና እግል ለአትምም ገለዱ ምን ሐዲስ በይአ ሀላ። አጋል ለእመነ ናይ ሳትር ለሸውሀዳነ መራ ልርኡ ዲበ ዐለው ክእን ትትበለስ ይእንፈትሕ። ለእግቡይ ለዲቡ መይቶ ዐለው ላሊ ወአምዕል ገበይ ትትነሰእ ይእንፈትሕ። እለ ገበይ ናይ ግሮይቶ ምን እለ አካነት ስኒን ወድኒን ማይታም እታቱ ጅኑድ ላሊ ወአምዕል ዲብ ናሮ ካይራማቱ። ዮም ነሴት። ሕነ ክም ወጃዕ ክመ መቃስ ገብእ እግልነ ሀለ። እግልሚ አሻን ናይ ሰላም ዐለት እግልነ፣ አው ናይ ቀሪብ ዐለት እግልነ ወናይ ሕፍድ እለ አካነት እለ ሕነ ምን አድም ገበይ ይርኢነ ቲኮን ክም መራር እንጋን ሀለ። እለ ገበይ እለ ሐቴ ተ። ካልእ ገበይነ ሐጥረት። እለ እግቡይ እለ ጅኑድነ መይት ዲብ ዐለት ወኖስነ መይት ዲብ ዐልነ፣ ለእከይ ቃጫይ ለንቀናጥ ምንይ እንፈትሕ። እግልሚ እሊ መራር ቱ ለገብእ ዐለ። መራር ህዬኒ ዲብ ጥዕመ አከይካ ምን ገብእ ክመ መራር ነሴካ ቱ። ተጃርብ ብዞሕ ቡ መራር። ያኒ አያም ለሱብየ ሐርብ ሀረሰት ዲብነ፣ ኩሎም ሙቃትሊን ናይ ሰውረት ኤረትርያ ጥዩሳም ለዐለው፣ ወክድ ለክእነ ሐስላ በህላያታ፣ ከማ ክልኦት ፈሪቅ እት ሜዳን ናይ ኩረት ስፈረት ዶል ሰፍሮ እግሎም፣ ክሎም እተ ሜዳን ለአቱ ሸዕብ ኤረትርያ ኩሉ ሀበ ዐለ ህናይ እግል ወጠኑ እግል ልዳፌዕ በገሰ። ወፍዕለን ዳፈዐ። ወህቱ ዶፋም እንዴ ገብእ፣ ዮም እለ ስያደት እለ ህሌት እግል ኒበል ወኢቀደርናኒ። ፈሊዛሊክ ምን እላ ወሐርማ እሊ ወጠን ልትለምስ፣ እሊ ወጠን ልትለምስ፣ ነፍሰ አልመሐበ ለዐለት፣ ለበዲር ለዐለት፣ አዴመ ሀሌት ዲብ ሸዕብ ኤረትርያ። አዴመ እግል ልዳፌዕ ሙስተዒድ ቱ። ክማለ እሎም እት ንዳል ዕምሮም ኩሉ ለሰበለው ሙናድሊን ወምስሎም ዕንዱቃም ለዐለው ምሕርበት ለሓክዉ ለጸንሐው ተጃርብ መሻረከት ሸዐብ እት ንዳል እግል ሕርየት፣ ሸዐብ ኤረትርያ ሸዐብ ሙናድል፣ ሕርየቱ ኖሱ ለአምጽአ ሸዐብ እት ልብሎ ብዝሓም ምእምረት እድንያ ለሀበው ረአይ፣ ሕሽመት ኤረትርያ እንዴ ገአ እግል ዲመ ደማይም ልትዘከር ሀላ። እሊ ሕሽመት እሊ ህዬ፣ ሸዐብ ኤረትርያ እብ እስትሽሃዱ ለረክበዩ ሰበት ቱ፣ አዜመ ክመ እት መደት ንዳል እት ዐማርመ ዐጃይብ ክምሰል ሸቄ ሸክ ይሀሌት።